ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ125. ܐܢܝ ܕܣܒܪܝ ܒܡܪܝܐ، ܐܝܟ ܛܘܪܐ ܕܨܗܝܘܢ ܕܠܐ ܫܐܫ، ܠܥܠܡ ܟܐ ܝܬܒ. ܐܘܪܫܠܡ ܛܘܪ̈ܢܐ ܟܪܝܟܗ ܝܢܐ، ܘܡܪܝܐ ܚܕܪܘܢܐ ܕܛܝܦܗ ܝܠܗ ܡܢ ܐܕܝܐ ܘܗܠ ܥܠܡ. ܣܒܒ ܕܠܐ ܫܪܐ ܚܘܛܪܐ ܕܒܝܫܐ ܥܠ ܦܫܟܐ ܕܙܕܝܩ̈ܐ، ܩܕ ܠܐ ܦܫܛܝ ܙܕܝܩ̈ܐ ܒܥܘܠܐ ܐܝܕܬܝܗܝ. ܥܒܘܕ ܛܒܬܐ ܡܪܝܐ ܠܛܒ̈ܐ ܘܠܬܪ̈ܘܨܐ ܒܠܒܘ̈ܬܝܗܝ، ܘܩܠܒܢ̈ܐ ܠܐܘܪ̈ܚܬܝܗܝ ܦܫܝܠ̈ܐ ܒܬ ܠܒܠ ܠܗܘܢ ܡܪܝܐ ܥܡ ܦܠܚܢ̈ܐ ܕܥܘܠܐ. ܫܠܡܐ ܥܠ ܝܣܪܝܠ.